ຢູ່ຫ້າງພາລາກອນ ແລ້ວຂ້ອຍນີ້ເຫັນອັນເນີ້ຍພີ່ນ້ອງ ເປັນຈໍເນາະ ເປັນ AI ແບບວ່າເອົາໄວ້ເຮົາສອບຖາມວ່າຫ້າງຢູ່ບ້ານເຂົາເຈົ້າມັນໃຫຍ່ເນາະ ເຮົາບໍ່ຮູ້ວ່າແບບວ່າອີ່ຫຍັງຢູ່ໃສ ອີ່ຫຍັງຢູ່ໃສເນາະ. ດຽວຂ້ອຍນີ້ຊິລອງມາຖາມ AI ເນາະພີ່ນ້ອງເນາະ ວ່າເພິ່ນຊິຕອບໄດ້ບໍ່. ດຽວຂ້ອຍນີ້ຊິຖາມວ່າໂຮງໜັງຢູ່ໃສເນາະ ຢູ່ໃນຫ້າງ. ຂ້ອຍນີ້ບໍ່ເຄີຍ ບໍ່ຮູ້ນະພີ່ນ້ອງ. ທີ່ຈິງກໍມີຫຼາຍພາສາເນາະ ແຕ່ວ່າບໍ່ມີພາສາລາວພີ່ນ້ອງ. ຂ້ອຍນີ້ຊິລອງເອົາພາສາໄທເນາະ ເພາະວ່າຂ້ອຍນີ້ເວົ້າພາສາໄທໄດ້. ມາ ຂ້ອຍນີ້ຊິລອງມາເວົ້າວ່າ AI ຊິເວົ້າໄດ້ບໍ່. ໂຮງໜັງຢູ່ຊັ້ນອະໄລ? ອ້າວ AI ຊິຕອບວ່າໄດ້ເດີ. รอสักครู่ค่ะ ກະລຸນາລໍສັກຄູ່ ເພິ່ນວ່າ. ໂຮງໜັງພາຣາກອນ ຊີເນພເລັກ ຢູ່ທີ່ຊັ້ນ 5 ແລະ 6 ค่ะ ส่วนกรุงศรี ไอแม็กซ์ อยู่ที่ชั้น 5 โซน สตาร์โดมโซน เซาท์โซน N ค่ะ เปิดบริการตั้งแต่ 10 นาฬิกา 30 นาที ถึงเที่ยงคืนเลยค่ะ ถ้าคุณสนใจดูหนังที่นี่สามารถไปที่ชั้นนี้ได้เลยนะคะ วันสยาม AI Service ວ້າວ ພີ່ນ້ອງ AI ເວົ້າເປັນພາສາຄົນເລີຍ. ສະບາຍດີ ສະຫວັດດີພີ່ໆ FC ຝັ່ງໄທ ແລະກໍຝັ່ງລາວທຸກຄົນເດີ. ຍິນດີຕ້ອນຮັບເຂົ້າສູ່ຊ່ອງເກັດແກ້ວສາວລາວ ເຊັ່ນເກົ່າເຊັ່ນເຄີຍອີກແລ້ວລະເນາະ. ເຊິ່ງເນາະ ມື້ນີ້ເນາະ ສາວເກັດແກ້ວກໍມີເລື່ອງລາວ ແລະ ຂ່າວໆ ດີໆ ທີ່ຈະເອົາມາຝາກມາຕ້ອນພີ່ໆ FC ທຸກຄົນເນາະ. ແຕ່ວ່າພີ່ໆ FC ທຸກຄົນພາກັນຮັບຊົມຢູ່ໃສ ຢູ່ລາວ ຢູ່ໄທເນາະ ທຸກຄົນກໍສາມາດຄອມເມັນບອກສາວເກັດແກ້ວໄດ້. ມື້ນີ້ສາວເກັດແກ້ວຈະພາທຸກຄົນໄປເບິ່ງຄວາມລ້ຳສະໄໝຂອງເມືອງໄທທຸກຄົນເນາະ ທີ່ວ່າເພິ່ນຈະມີການໃຊ້ AI ມີຮູບພາບຂອງຄົນໄທ ແລ້ວກໍສາມາດເອົາ AI ໄປ ສົມມຸດວ່າເຮົາເປັນຄົນລາວ ຫຼືວ່າເປັນຄົນຕ່າງປະເທດຕ່າງຊາດເນາະທຸກຄົນເນາະ ທີ່ວ່າເຂົ້າໄປແລ້ວຢາກໄປເບິ່ງໜັງເນາະທຸກຄົນ ແຕ່ວ່າເຮົາບໍ່ຮູ້ວ່າເປັນຫ້າງ ມັນເປັນຫ້າງໃຫຍ່ ເຮົາບໍ່ຮູ້ວ່າມັນຢູ່ຈຸດໃດທຸກຄົນ. ຖ້າຫາກວ່າເຮົາຊິຍ່າງໄປເລາະໄປເລາະມາ ມັນກໍຈະເປັນການເມື່ອຍ ແລະກໍເສຍເວລາ. ແຕ່ຄວາມລ້ຳສະໄໝຂອງເມືອງໄທ ເພິ່ນຈະໃຊ້ AI ທຸກຄົນ ບອກຈຸດທີ່ເຮົາຈະໄປທຸກຄົນ. ປາດ ຊຶ່ງແບບວ່າແຕ່ທຸກຄົນເນາະ ຄືແບບມັນລ້ຳສະໄໝເກີນຄາດຄິດທຸກຄົນເນາະ ທີ່ວ່າເພິ່ນໄດ້ເຮັດອອກມາເນາະ ຂອງເມືອງໄທເພິ່ນ. ຂໍບອກເລີຍວ່າ ສາວລາວແທບອຶ້ງທຸກຄົນ ເມື່ອໄດ້ເບິ່ງຄລິບວິດີໂອນີ້ທຸກຄົນ. ເລື່ອງລາວຈະເປັນຈັ່ງໃດເນາະ ເຮົາຕ້ອງຂໍອະນຸຍາດຈາກຊ່ອງຂອງເພິ່ນເດີ ທີ່ເອົາຊ່ອງຂອງບ່າວເພິ່ນໄປເຜີຍແຜ່ໄປຣີແອັກຊັນ ກໍຕ້ອງຂໍອະນຸຍາດຫຼາຍໆ ທຸກຄົນ ບໍ່ໄດ້ມີເຈດຕະນາຫຍັງ ແຕ່ຢາກໃຫ້ທຸກຄົນ ຄົນໃດທີ່ວ່າຍັງບໍ່ທັນໄດ້ເບິ່ງທຸກຄົນ ຄວາມທັນສະໄໝລ້ຳສະໄໝຂອງເມືອງໄທເນາະທຸກຄົນເນາະ. ດຽວເຮົາໄປຕິດຕາມຮັບຊົມຮັບຟັງ. ປ້າ ພີ່ນ້ອງ ຕອນນີ້ຂ້ອຍນີ້ມາຍ່າງຢູ່ໃນຫ້າງເນາະ ຢູ່ຫ້າງພາລາກອນ ແລ້ວຂ້ອຍນີ້ເຫັນອັນເນີ້ຍພີ່ນ້ອງ ເປັນຈໍເນາະ ເປັນ AI ແບບວ່າເອົາໄວ້ເຮົາສອບຖາມວ່າຫ້າງຢູ່ບ້ານເຂົາເຈົ້າມັນໃຫຍ່ເນາະ ເຮົາບໍ່ຮູ້ວ່າແບບວ່າອີ່ຫຍັງຢູ່ໃສ ອີ່ຫຍັງຢູ່ໃສເນາະ. ດຽວຂ້ອຍນີ້ຊິລອງມາຖາມ AI ເນາະພີ່ນ້ອງເນາະ ວ່າເພິ່ນຊິຕອບໄດ້ບໍ່. ດຽວຂ້ອຍນີ້ຊິຖາມວ່າໂຮງໜັງຢູ່ໃສເນາະ ຢູ່ໃນຫ້າງ. ຂ້ອຍນີ້ບໍ່ເຄີຍ ບໍ່ຮູ້ນະພີ່ນ້ອງ. ທີ່ຈິງກໍມີຫຼາຍພາສາເນາະ ແຕ່ວ່າບໍ່ມີພາສາລາວພີ່ນ້ອງ. ຂ້ອຍນີ້ຊິລອງເອົາພາສາໄທເນາະ ເພາະວ່າຂ້ອຍນີ້ເວົ້າພາສາໄທໄດ້. ມາ ຂ້ອຍນີ້ຊິລອງມາເວົ້າວ່າ AI ຊິເວົ້າໄດ້ບໍ່. ໂຮງໜັງຢູ່ຊັ້ນອະໄລ? ອ້າວ AI ຊິຕອບວ່າໄດ້ເດີ. รอสักครู่ค่ะ ກະລຸນາລໍສັກຄູ່ ເພິ່ນວ່າ. ໂຮງໜັງພາຣາກອນ ຊີເນພເລັກ ຢູ່ທີ່ຊັ້ນ 5 ແລະ 6 ค่ะ ส่วนกรุงศรี ไอแม็กซ์ อยู่ที่ชั้น 5 โซน สตาร์โดมโซน เซาท์โซน N ค่ะ เปิดบริการตั้งแต่ 10 นาฬิกา 30 นาที ถึงเที่ยงคืนเลยค่ะ ถ้าคุณสนใจดูหนังที่นี่สามารถไปที่ชั้นนี้ได้เลยนะคะ วันสยาม AI Service ວ້າວ ພີ່ນ້ອງ AI ເວົ້າເປັນພາສາຄົນເລີຍເນາະ ແລ້ວກໍເປັນຮູບຄົນແບບເນີ້ຍ ກໍຄືມີຫຼາຍພາສາໃຫ້ເລືອກ. ສະໄໝນີ້ກໍຄືແບບສະດວກສະບາຍແຮງ ຢູ່ໃນຫ້າງໄທກໍຄືແບບໃຊ້ AI ໃຊ້ອັນເທັກໂນໂລຢີເຂົ້າມາຊ່ອຍໃນການແບບວ່າຊ່ອຍຄົນນະພີ່ນ້ອງ. ປົກກະຕິແລ້ວເຮົາຕ້ອງຍ່າງໄປຖາມຄົນແມ່ນບໍ່? ແຕ່ດຽວນີ້ຕາມຫ້າງໄທກໍຄືເຂົາເຈົ້າຈະມີ ເພິ່ນກໍຈະມີຈໍນີ້ວາງໄວ້ແຕ່ລະຊັ້ນແຕ່ລະຊັ້ນເນາະ. ຖ້າເຮົາກໍມາຖາມເອົາ ມາເລືອກພາສາ ຖ້າເປັນຕ່າງຊາດກໍຄືຈິ້ມຊາດຕົວເອງໄດ້ເລີຍ ວ່າພາສາຫຍັງໄດ້ກໍຄືຈິ້ມພາສານັ້ນເລີຍ. ໂອ້ຍ ທັນສະໄໝແຮງພີ່ນ້ອງ ເທັກໂນໂລຢີສະໄໝນີ້ເນາະ ຄືສຸດຍອດແຮງ. ວ້າວ ດຽວປິດໄມໄວ້ກ່ອນເນາະ ສົງສານນ້ອງ ສົງສານນ້ອງຊິແບບເວົ້າບໍ່ຢຸດເລີຍ ພິມເອົາກໍໄດ້ພີ່ນ້ອງ. ນະ ເປັນພະນັກງານອັນສະຫຍາມພາລາກອນເນາະ ສຸດຍອດແຮງ. ໂອ້ໂຫ ເຫັນບໍ່ ເຈົ້າຢູ່ຫ້າງຢູ່ໄທນີ້ ເຂົາເຈົ້າໃຊ້ AI ເຂົ້າມາຊ່ອຍໃນການທຳງານຂອງຄົນເນາະ. ຄືແບບເຂົາເຈົ້າສ້າງ AI ເຂົາເຈົ້າສ້າງ AI ມາໃຊ້ເທັກໂນໂລຢີ ແລ້ວຄົນຊິບໍ່ຕົກວຽກຕົກງານບໍ່ເນາະ ເຈົ້າຢູ່ໃນຫ້າງນະ. ປົກກະຕິຕ້ອງມີພະນັກງານນັ່ງຢູ່ໃນເຄົາເຕີໃຫ້ເຮົາໄປສອບຖາມ ແຕ່ວ່າອັນເນີ້ຍໃຊ້ AI ເລີຍເນາະ ສຸດຍອດແຮງ ເທັກໂນໂລຢີຫ້າງໄທ. ວ້າວ ທຸກຄົນ ສາວລາວຂໍປົບມືໃຫ້ກັບຄວາມທັນສະໄໝ ຄວາມລ້ຳສະໄໝຂອງເມືອງໄທທຸກຄົນເນາະ. ສ່ຳໃດທຸກຄົນ ເມືອງໄທນີ້ ໂອ້ໂຫ ຂໍບອກ ສຳລັບຄົນລາວ ຫຼືວ່າຕ່າງຊາດເນາະ ທີ່ວ່າໄປທ່ອງໄປທ່ຽວໃນເມືອງໄທທຸກຄົນ ເພິ່ນກະຈະບໍ່ຄ່ອຍມີພະນັກງານຕ້ອນຮັບເນາະ ເຮົາກໍບໍ່ໄດ້ຍ່າງຖອກ ບໍ່ໄດ້ຍ່າງເລາະຖາມທຸກຄົນ ແຕ່ມີ AI ບອກທາງລຽບຮ້ອຍທຸກຄົນ. ຄືບ່າວລາວເພິ່ນວ່າ ບໍ່ແມ່ນອັນພະນັກງານຊິຕົກງານບໍ ມີ AI ເນາະທຸກຄົນ. ໂອ້ໂຫ ສາວລາວຂໍຍົກໂປ້ໃຫ້ເລີຍທຸກຄົນ ຄວາມລ້ຳສະໄໝ ລ້າສະໄໝຂອງຄົນໄທນີ້ ແບບການພັດທະນາທຸກຄົນ ມີແລ້ວມີອີກ ລວຍແລ້ວລວຍອີກ ຄືພັດທະນາໄປເລື້ອຍໆນຳປະເທດໄທທຸກຄົນ. ສາວລາວເຫັນແບບນີ້ ໂອ້ໂຫ ອອນຊອນເມືອງໄທແຮງເນາະທຸກຄົນເນາະ. ຊຶ່ງແບບເຮົາເປັນຄົນລາວທຸກຄົນ ສົມມຸດວ່າໄປເມືອງໄທເນາະ ກະບໍ່ຮູ້ບ່ອນຈຸດທີ່ຕົວເອງຈະໄປທຸກຄົນ ວ່າເລາະທາງໃດ ກະສາມາດຖາມ AI ເພິ່ນ ໂອ້ໂຫ ສຸດຍອດທຸກຄົນເນາະ. ສາວເກັດແກ້ວເຫັນແບບນີ້ທຸກຄົນ ເຖິງກັບ ໂອ້ ເມືອງໄທເປັນເມືອງທີ່ສວຍງາມ ແລ້ວກໍເປັນເມືອງໄທທີ່ວ່າ ເປັນເມືອງທີ່ວ່າລວຍທຸກຄົນເນາະ ແລ້ວມີການພັດທະນາຂຶ້ນໄປເລື້ອຍໆ ບໍ່ມີການຢຸດຢັ້ງເນາະທຸກຄົນເນາະ. ໂອ້ໂຫ ເອົາລະເນາະ ຄລິບນີ້ເນາະ ສາວເກັດແກ້ວກໍຈະໄດ້ຂໍຕົວລາໄປກ່ອນເນາະທຸກຄົນ. ຂອບໃຈທຸກຄົນທີ່ວ່າຕິດຕາມ ແລະ ຮັບຊົມເນາະ. ຖ້າຫາກວ່າຖ້ອຍຄຳໃດທີ່ສາວເກັດແກ້ວເວົ້າຜິດພາດປະການໃດ ກໍຕ້ອງຂໍໂທດຂໍອະໄພນຳພີ່ໆ FC ທຸກຄົນຫຼາຍເນາະ. ອາດຈະມີບາງຄຳທີ່ວ່າເວົ້າແບບບໍ່ມ່ວນ ບໍ່ສຸພາບ ກໍຕ້ອງຂໍໂທດຫຼາຍໆເນາະທຸກຄົນເນາະ. ແລ້ວກໍຝາກພີ່ໆ FC ກົດໄລ ກົດຕິດຕາມໃຫ້ກັບສາວເກັດແກ້ວ ເພື່ອບໍ່ພາດຄລິບໃໝ່ໆນຳເດີທຸກຄົນ.